ଗୋ ଗୋପିକାମାନେ, ତୁମେ ମୋର ପାଖକୁ ଧାଇଁ ଆସିଛ, ଆବଶ୍ୟକତା ନାଇଁନ ମୋର ପାଖକୁ ଆସ, ମୁଇଁ ତୁମମାନଙ୍କର ପାଖକୁ ଯିମି। କେନ୍ତା? ଯାଅ ଗୋ ଏବେ ଗୋପପୁର, ନିଜ ପତିଙ୍କୁ ସେବା କର। ସ୍ୱାମୀ ସେବିଲେ ମତେ ପାଇ, ହସେ କହନ୍ତି ଭାବଗ୍ରାହୀ। ଗୋ ଗୋପୀମାନେ, ତୁମେ ନିଜ ଘରକୁ ଫେରିଯାଅ, ସ୍ୱାମୀଙ୍କ ପ୍ରତି ବିଶ୍ୱସ୍ତ ହୁଅ, ସ୍ୱାମୀଙ୍କ ଯତ୍ନ ନିଅ, ସ୍ୱାମୀଙ୍କ ସେବା କର। ସ୍ୱାମୀଙ୍କ ସେବା ମାଧ୍ୟମରେ ଜଣେ ନାରୀ ଯଦି ସ୍ୱାମୀଙ୍କୁ ବହୁତ ଭଲ ପାଇ, ନିଜ ଜୀବନର ଜୀବନ ବୋଲିକିରି ଭାବି, ସ୍ୱାମୀଙ୍କ ଦୁଃଖରେ ଦୁଃଖୀ, ସ୍ୱାମୀଙ୍କ ସୁଖରେ ସୁଖୀ ହେଉଥାଏ, ସେହି ନାରୀ ମତେ ପୂଜା ନ କରିଲେ ବି ମୁଁ ଖୁସି ହୁଏ। ଆହା, ଭଗବାନ କହିଲେ, ମତେ ପୂଜା କରିବାର ଦରକାର ନାହିଁ। ନାରୀର ଗୁରୁ ହେଲେ ତାର ସ୍ୱାମୀ। ଏଟା କେନ୍ ସ୍କନ୍ଧ ଚାଲିଛେ, ଆପଣମାନେ ଟିକେ କହୁନ୍ ତ। ଆପଣମାନେ କେତେ ଶୁଣୁଛନ୍ ଆର୍ କେତେ ଧ୍ୟାନ ସହିତ ଆପଣଙ୍କର ଭକ୍ତି ଅଛେ, ମୁଇଁ ଟିକେ ଜାଣସି। ଖାଲି ଭାଗବତରେ କରସନ୍ ବୋଲିକରି କରୁଛ କି ଧ୍ୟାନ ସହିତ ପୁରାଣ ବି ଶୁଣୁଛ? କହୁନ୍। କର୍ତ୍ତା ଆଜ୍ଞା ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରୁଛନ୍ ନା? ସକାଲୁ ବେଲ ବୁଡ଼ି ଯାଉଛେ ତ ଖାଲି କଲ କଲ। ଆପଣମାନଙ୍କୁ ତ ଖାଇବାକେ ଦିଆଗଲା, ପାଣିକେ ପାଣି ଦିଆଗଲା, ବାଲ ଭୋଗ ଦିଆଗଲା, 4 ବଜେ ଦିଆଯାଉଛେ, କାଣା ଅସୁବିଧା ହଉଛେ ମତେ କହୁନ୍ ତ ଟିକେ। ଯେ ମୁଇଁ ସେଟା ନାଇଁ ଜାନବାର ବେଲେ କର୍ମି ସେଟା ଯେ ଆପଣ ଚୁପ୍ ପଡ଼ବେ। କାଣା ଅସୁବିଧା ହଉଛେ କେଁ ଆପଣମାନଙ୍କୁ? ନାଇଁ? କାଁ ସେ ହେଲା ମା ମାନେ? ମୁଇଁ ସକାଳୁ ଦେଖୁନ୍, ଆପଣମାନଙ୍କର ଲାଗି 7:30କେ ପୁରା ଆସୁଛେଁ କି? 4-5 ବାଜି ଯାଉଛେ। ଆଚ୍ଛା, ମୁଇଁ ବି ତ ଆପଣଙ୍କର ଭଳିଆ ଗୁଟେ ମନିଷଟେ, ମୋର ବି ତ ରକ୍ତ ମାଂସ ଅଛେ କି ନାଇଁ ଦିହେ? କି ମୁଇଁ ଭଗବାନ? ଭଗବାନ ତ ନୁହେଁ ସିନା, ମୁଇଁ ବି ଗୁଟେ ଆପଣଙ୍କର ଭଳିଆ ମନିଷ। ଆଚ୍ଛା, ମତେ କଷ୍ଟ ହଉଥିବା କି ନାଇଁ ହଉଥିବା ମା ମାନେ? ହଁ କି ନାଇଁ କହୁନ୍ ଖାଲି, କଷ୍ଟ ହଉଥିବା କି ନାଇଁ ହଉଥିବା? ହଉଥିବା ତ? ଏ କଷ୍ଟକେ ଆମକୁ ସେତେବେଳେ କଷ୍ଟ ବହୁତ ଲାଗ୍ସି, ଯେତେବେଳେ ଆପଣମାନେ କଲକଲ ହେସନ୍, ଏ କଷ୍ଟ ବଢ଼ି ଯାଏସି। ଆଉ ଆପଣମାନେ ଶୁଣୁଥିଲେ ଏଇ କଷ୍ଟରୁ, ହଁ, ଆମକେ ବିଲକୁଲ ଜଣା ନାଇଁ ପଡ଼େ। କଷ୍ଟ ହଉଥିଲେ ବି ସେ କଷ୍ଟକେ ଗୁରୁତ୍ୱ ନାଇଁ ଦଉଁ। ଆମେ ନାଇଁ କହୁଥିବାର କଥା, ଲାଠୋର ଗାଁକେ ଗଲୁ ଯେ ପୁରାଣ ବିଲକୁଲ କେନ୍ ନାଇଁ ଶୁଣିର ବୋ, ଖାଲି ଖାଇବାର ପିଇବାର ନାଚବାର ସୁରେ ଖାଲି ଅଛନ୍ ବୋଲିକିରି ଆପଣଙ୍କର ଗାଁର ନିନ୍ଦା ନାଇଁ କରୁଥିବାର ଉଚିତ ଆମେ। ବୁଝିପାରିଲେ? ହଁ। ଆମକୁ ପଚରାବେ ନା ଯାଇକିରି, ଲାଠୋର ଗାଁ କେନ୍ତା ଗାଁ, କେନ୍ତା ହେଲା କାଣା ବୋଲିକିରି। ଆପଣମାନଙ୍କର ବ୍ୟବହାର, ଆପଣଙ୍କର ଚାଲିଚଳନ ଦେଖୁନ୍। ଏ ଦୁଇଟା ଯେନ୍ ଆଇସଛନ୍ ଆଜ୍ଞା ମାନେ, କାଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ ସୁଟିଂ କରବାର୍ ଲାଗି ଆଇସଛନ୍। ମୋର୍ ପ୍ରୋଗ୍ରାମ କେନ୍ତା ହେସି ସେମାନେ ଜାଣିଛନ୍। ମୋର୍ ପ୍ରୋଗ୍ରାମରେ ଡିସିପ୍ଲିନ ପହଲା। ଇନେ ବିନା ପରମିଶନରେ କେହି ଚକୋଲେଟଟେ ବି ଫିକି ନାଇଁ ପାରେ ଇନେ। କୌଣସି କାମ କରବାକେ ପଡ଼ବେ, ବ୍ୟାସ ଆଜ୍ଞାଙ୍କୁ ବୁଝବେ, ତାରପରେ କରବେ। ଇଟା ମୋର୍ ଷ୍ଟେଜର ପ୍ରୋଗ୍ରାମ ମାନେ ହେସି ଏନ୍ତା। ଆପଣମାନଙ୍କୁ ଆଜି ମୁଇଁ 5 ଦିନ ପର୍ଯ୍ୟନ୍ତ କିଛି ନୁହେଁ କହେବାର୍ ତେଲ୍। ଆଜି କହୁଛେ, କାରଣ କାଏଁ ଯେ ଆପଣଙ୍କର ଇଜ୍ଜତ ମୋର୍ ଇଜ୍ଜତ। ଏମାନେ ନାଇଁ କହି ଯିବାର କଥା ଯେ ଆଜ୍ଞା ଖାଲି କଲକଲ ହଉତନ ଲାଠୋର ନେ, କେନ୍ ପୁରାଣ ନାଇଁ ଶୁଣବା। ହଁ, ବୁଝିପାରୁଛନ୍ତି ନା ମା? ଆପଣମାନଙ୍କର ମଙ୍ଗଳ ପାଇଁ। ହଁ, ଯଦି କାହାକେ କେନ୍ଟା ଦରକାର, କିଏ ଯଦି ପୁରାଣ ଶୁଣୁଛନ୍ ବେଲେ କାହାକେ ଡିଷ୍ଟର୍ବ ନାଇଁ କରୁନ୍, କଲେ କଲେ କଥା ହେଇ ଦଉନ୍, ଦେଇ ଦଉନ୍। ନିହାତି କଥା ଦରକାର, ଇନୁ ବାହାରି ଯାଉନ୍, ପେଣ୍ଡାଲ ବାହାରେ କଥା ହଉନ୍। ହଁ, ଏଇଟା ଭଗବାନଙ୍କର ଦରବାର। ତ ମୁଇଁ କାଣା ଗୁଟେ କହେମି ବୋଲୁଥିମି, ଆପଣମାନେ କଲ୍ କଲ୍ ପାଞ୍ଚଟା, ଇଆଡ଼େ ମୁଡ୍, ସିଆଡ଼େ ମୁଡ୍, କାହାକେ ଦେଖିକିରି କହେମି? ଗୁଟେ ଆଜ୍ଞା ଏଟା କହୁଥିଲେ, ଆଜ୍ଞା ପ୍ରବଚନ ଟିକେ ମଝି ମଝି ଦେତେ। ସେ ଆଜ୍ଞାକେ କହୁଛେ, ମୁଇଁ କାହାକେ ଦେଖିମି ପ୍ରବଚନ ଦେମି, କହୁନ୍ ତ ମତେ। ଆପଣମାନେ ଯଦି ବିଶୃଙ୍ଖଳିତ ହେବେ, ମତେ ସହଯୋଗ ଯଦି ନାଇଁ କରବେ, ମୁଇଁ ଜାଣିଥିଲାଟା ବି ପାସରି ଦେମି। ଇଟା ସାଧାରଣ ପେଣ୍ଡାଲ ନୁହେଁ, ଭଗବାନଙ୍କର ଦରବାର। ଇଟା ମନୋରଞ୍ଜନର ଜାଗା ନୁହେଁ। ନାଟ ଅଛେ, ଡଣ୍ ଅଛେ, ଅର୍କେଷ୍ଟ୍ରା ଅଛେ ମନୋରଞ୍ଜନ ଲାଗି। ଇଟା ମନ ଗଞ୍ଜନର ଜାଗା। ଇନେ ଭକ୍ତିରେ ନାଚମା, ପ୍ରେମରେ ନାଚମା, ଯଦି ନାଚମା ବେଲେ। ଇନେ ଯଦି ମଜା ମଜଲିସ କର୍ମା ଚରିତ୍ରକେ ନେଇକରି, ମୁଇଁ ଏବେ ତୁମ ପଡ଼ବେ, ଆର୍ ଛନିକେ ଚୁପ୍ ପଡ଼ବେ। କାଇଁ ବାଲ ଭୋଗ ନୁ ଦେଖୁନ୍ ତ, ଇଟା ଗୁଟେ କଟା ଚାଲିଛେ ଯେ। କୌଣସି ଜାଗାରେ ଏତେ ଭଜନ ନି ଗାଉ, ଏନେ ଭଜନ ସେ ଭଜନ ଗାଉଛେ, କାଁ ଅଛି କହି ଦେଖୁନ୍। ଭାଇଲେ ଭଜନଟେ ଗାଇଲେ ଚୁପ୍ ପଡ଼ବେ ଆର୍ ବସବେ କାଁ ବୋଲି କରି। ଆପଣଙ୍କୁ ଆଜି 5 ଦିନ ହେଲା ନେ କହେଁ, ନେ କହେଁ ବୋଲିକରି ଏଇଟା କହେଲି। ଆମେ ମ୍ୟୁଜିକ ସେଟ୍ କଥା ହଉଛୁଁ କ୍ୱାର୍ଟରକୁ ଯାଇକରି, ଇନେ ତ କେହି ପୁରାଣ ନାଇଁ ଶୁଣବାର। ଯଦି ଶୁଣୁଛନ୍, ତାହେଲେ ସମସ୍ତେ ଅନ୍ୟମନସ୍କ। ଏବେ ଶୁଣିଥିବେ, ଶୁଣିଗଲେ। କାଁ ହେଲା ଯେ ମା ମାନେ କହୁନ୍ ତ ମତେ ଟିକେ, ଆପଣମାନଙ୍କ ଇ ଏରିଆର କଥା ଟିକେ ମତେ କହୁନ୍ ତ, ଆପଣମାନେ ପୁରାଣକେ କାଁ ହେଲା ଗୁରୁତ୍ୱ ନାଇଁ ଦେବାର, କହୁନ୍ ମତେ। ଯେନ୍ ପୁରାଣ ଆପଣମାନେ ବସିଛନ୍ ସପ୍ତାହ, ଆରେ ଭଜନ ଲାଗି ଅଜିତ ଦାସର ଭଜନ ଲଗେଇଦେଲେ ଆପଣ ନାଚି ପାରବେ, ଯେକୌଣସି ଭଜନରେ ଆପଣ ନାଚି ପାରବେ, କିନ୍ତୁ ପୁରାଣକୁ କାଁ ହେଲା ଧ୍ୟାନ ନାଇଁ ଦେବାର ଆପଣ? ମୁଇଁ କେନ୍ ସ୍କନ୍ଧ ପଢ଼ିଛେଁ ଯଦି କହେବେ ତ ଆପଣମାନେ କର୍ତ୍ତାକେ ଛାଡ଼ି ଦଉଛେଁ। ସେ ଦୁଇ ଲୋକ ବସିଥିତେ, ମୁଇଁ ଶୁଣଉଥିତି ପୁରାଣ। ଧର୍ମଂ ସ୍ୱନୁଷ୍ଠିତଃ ପୁଂସାଂ ବିଷ୍ୱକ୍ସେନଃ କଥାସୁ ଯଃ ନୋତ୍ପାଦୟେତ୍ ଯଦିଂ ରତିଃ ଶ୍ରମ ଏବ ହି କେବଳମ୍। ବଇଲେ କୃଷ୍ଣ କଥାକୁ ଶୁଣି ଯେବେ ଭକ୍ତି ନ ଜନ୍ମେ ମୂଢ଼ ଭାବେ, କେବଳ ଶ୍ରମ ତାହାଙ୍କର କାହୁଁ ତରିବେ ତମ ଘୋର। ଏନ୍ତା ଭାଗବତ ହଜାର ହଜାର କଲେ ବି ପୁଣ୍ୟ ପାଇପାରୁ, କିନ୍ତୁ ଯେତ୍କି ଆମେ ଲାଭ ପାଇବାର କଥା ବିଲକୁଲ ନାଇଁ ପାଉ। ଆଜିକାଲି ଅନେକ ଜାଗାରେ ପାରାୟଣ ମାନେ ହଉଛନ୍। ମଣିଷ ଯେତ୍କି ପାରାୟଣ ହଉଛେ, ସେତ୍କି ପରିବର୍ତ୍ତନ କାଁ ହେଲା ନାଇଁ ହେବା? ନାଇଁ। ଆମେ ଶୁକଦେବ ଭଲିଆ ବକ୍ତା ବି ନାଇଁନ, ଆପଣ ପରୀକ୍ଷିତ ଭଲିଆ ଶ୍ରୋତା ବି ନୁହେଁ। ସେ ଦୁଇ ସାଇଡ୍ରୁ ଭୁଲ। ଆପଣ କହିଦେଇଛନ୍, "ଆଜ୍ଞା, ଅମକାଟା ଗୋଟେ କରୁନ୍।" "ହଁ ଆଜ୍ଞା।" ଖରାପ ଭାବବେ ବୋଲିକରି, "ହଁ ଆଜ୍ଞା, ଆମେ କରୁଛୁଁ।" ଆପଣଙ୍କର ହିସାବେ ଆମେ ଚଲୁଛୁଁ, ଆମର ହିସାବେ ଆପଣ ଚଲବେ ନା, ମୋର ହିସାବେ ବି ନାଇଁ ଚଲୁନ୍, ବହିର ହିସାବେ ଚଲୁନ୍, ଶାସ୍ତ୍ର ହିସାବେ ଚଲୁନ୍, ନୀତି ଅନୁଯାୟୀ ଚଲୁନ୍। ଆପଣଙ୍କର ମନେ ଆପଣ ନୀତି ବନେଇଦେବେ। ଇନେ ନିଜର ସୁବିଧା ଦେଖା ନି ଯାଏ। ଭାଗବତମ କଥା, ରାମାୟଣ କଥାରେ ଶାସ୍ତ୍ର ଯାହା ବୋଲିଛନ୍ ତାହାକେ ନେଇକରି ଆମେ ଚଲମା ବୋଲିକରି ନା। ଭଗବାନ ମଙ୍ଗଳ କରୁ, ସପରିବାର ସୁଖୀ ରହୁ। ଯାହା ହଉ, ମୋର ମା ବାପା ମାନେ, ଆପଣମାନେ ଆଉ 2 ଦିନ ରହେଲା, ପୁରା ଏନ୍ତା ଆପଣମାନେ ରହୁନ୍। ଆର୍ ନୂଆ ନୂଆ ଜିନିଷ ଆପଣମାନଙ୍କୁ ଯଦି ମାଇକ୍ ଯଦି ନେ ଭିଜି ନାଇଁ ଯିବା, ଆପଣମାନେ କହେବେ, "ଅଜିତ ଦାସର ପ୍ରୋଗ୍ରାମ କାଣା କରସନ୍ ଯେ?" ଆପଣ ଖାଲି ନୀରବତାରେ ରହୁନ୍, ଆମକୁ ବତାବାକେ ନାଇଁ ପଡ଼େ କେତେବେଲେ କାଣା କରମୁ ଯେ। ପ୍ରୋଗ୍ରାମ କାହାକେ କୁହାଯାଏସି, ଏନ୍ତା ନୀରବ ରହୁନ୍, ଆର୍ 1 ଘଣ୍ଟା ପ୍ରୋଗ୍ରାମ କରୁଛନ୍, ଦେଖିବେ ପ୍ରୋଗ୍ରାମ କେନ୍ତା ହେବା। ହଁ। ଭଗବାନଙ୍କର ନାମର ନିଶା, ଆପଣମାନେ ମଦ ନିଶା ଦେଖିବେ, ମହୁଲି ନିଶା ଦେଖିବେ, ଇଏ ନିଶା ଖାଇଲେ ଛାଡ଼ି ଯାଏସି, କିନ୍ତୁ ଭଗବାନଙ୍କ ନାମର ନିଶା ତାହାକେ ଥରେ ଲାଗିଗଲେ ନା, ଆଉ କେବେ ନୁହେଁ ଛାଡ଼ି। ଆହା, ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି, ହେ ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ଯେ ପାନ କରୁଛି ସେ ଜନ ଜାଣୁଛି। ଇନେ ଯେନ୍ ଆଜ୍ଞା ମାନେ ଶୁଣୁଛନ୍, ମୁଇଁ ଜାଣୁଛେ କେନ୍ ମାନେ ଧ୍ୟାନ ସହିତ ଶୁଣୁଛନ୍ ଯେ। ସେମାନଙ୍କର ମନ ଇଆଡ଼େ ସିଆଡ଼େ ନାଇଁ ହେବାର ବିଲକୁଲ, କାରଣ ସେ ରସଟା ସେମାନେ ପାଇଛନ୍। ଯେ ପାନ କରୁଛି ସେ ଜନ ଜାଣୁଛି, ଆଉ ପାନ ନ କରେ ସେ ନ ଜାଣେ କିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି। ଆହା, ଭଗବାନଙ୍କର ନାମରେ କଣ ଅଛି? ଯିଏ ପାନ କରୁଛି ସେ ଜାଣୁଛି। ଆହା। ବ୍ରହ୍ମାଦି ନାରଦ ଶୁକ ସନକାଦି, ଆଚ୍ଛା। ଯେଉଁ ନାମ ସଦା ଜପ କରୁଛି, ଯେଉଁ ନାମ ଧରି ବିଭୀଷଣ ହନୁ, ଆହା। କରି ବିଭୀଷଣ ହନୁ। ଆଉ ଅମର ହୋଇଲେ ଭୂଷଣ୍ଡ ପକ୍ଷେ। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି। ଅତନୁ ରସରେ ତୋ ତନୁ ମିଶାଇ ଶୁଦ୍ଧ ଭାବେ ଭଜ ଅମର ବସି। କହଇ ବାହୁଡ଼ା ଶ୍ରୀ ଗୁରୁ ଚରଣ, କହଇ ବାହୁଡ଼ା ଶ୍ରୀ ଗୁରୁ ଚରଣ। ଆଉ ସମସ୍ତେ ଭଗବାନଙ୍କର କଥା ଶୁଣି ନାଇଁ ପାରନ୍, ସମସ୍ତେ କହି ବି ନାଇଁ ପାରନ୍। ହେଥିର୍ ଲାଗି କାଣା ଦରକାର? ପୂର୍ବରୁ ନଥିଲେ ନ ମିଳେ କିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ କି ରସ ଅଛି। ବୋଲିଏ ପ୍ରେମାନନ୍ଦେ ଆନନ୍ଦ ଏକବାର ହରି ହରି ବୋଲ। ଭଗବାନ ଗୋପଲୀଳାରେ କହିଥିଲେ କଣ? ପରପୁରୁଷେ ମନ ଦେଇ ଯେ ନାରୀ ଏକାନ୍ତେ ରମଇ। ଆହା, ବିଟପୀ ବାଦ ହୋଇ ତାରେ ନରକେ ପଡ଼ଇ ନିର୍ଭରେ। ବିଧବା ହୁଏ ଜନମ ସାତ, ଯେ ନାରୀ ସ୍ୱାମୀ ଅଭକତ। ଗୋପୀମାନଙ୍କୁ ଭଗବାନ କହିଲେ, ଗୋ ଗୋପିକାମାନେ, ତୁମେ ମୋର୍ ପାଖକୁ ଧାଇଁ ଆସିଛ, ଆବଶ୍ୟକତା ନାଇଁନ ମୋର୍ ପାଖକୁ ଆସ, ମୁଇଁ ତୁମମାନଙ୍କର ପାଖକୁ ଯିମି। କେନ୍ତା? ଯାଅ ଗୋ ଏବେ ଗୋପପୁର, ନିଜ ପତିଙ୍କୁ ସେବା କର। ସ୍ୱାମୀ ସେବିଲେ ମତେ ପାଇ। ହସି କହନ୍ତି ଭାବଗ୍ରାହୀ। ଗୋ ଗୋପୀମାନେ, ତୁମେ ନିଜ ଘରକୁ ଫେରିଯାଅ, ସ୍ୱାମୀଙ୍କ ପ୍ରତି ବିଶ୍ୱସ୍ତ ହୁଅ, ସ୍ୱାମୀଙ୍କ ଯତ୍ନ ନିଅ, ସ୍ୱାମୀଙ୍କ ସେବା କର। ସ୍ୱାମୀଙ୍କ ସେବା ମାଧ୍ୟମରେ ଜଣେ ନାରୀ ଯଦି ସ୍ୱାମୀଙ୍କୁ ବହୁତ ଭଲ ପାଇ, ନିଜ ଜୀବନର ଜୀବନ ବୋଲିକିରି ଭାବି, ସ୍ୱାମୀଙ୍କ ଦୁଃଖରେ ଦୁଃଖୀ, ସ୍ୱାମୀଙ୍କ ସୁଖରେ ସୁଖୀ ହେଉଥାଏ, ସେହି ନାରୀ ମତେ ପୂଜା ନ କରିଲେ ବି ମୁଁ ଖୁସି ହୁଏ। ଆହା, ଭଗବାନ କହିଲେ, ମତେ ପୂଜା କରିବାର ଦରକାର ନାହିଁ। ନାରୀର ଗୁରୁ ହେଲେ ତାର ସ୍ୱାମୀ, ନାରୀର ଭଗବାନ ହେଲେ ସ୍ୱାମୀ। ସ୍ତ୍ରୀର ଭଗବାନ କିଏ ମା ମାନେ? ଜୋର ସେ କହ, ସ୍ୱାମୀ। ତେଣୁ ଯେଉଁ ନାରୀ ଯଦି ସ୍ୱାମୀଙ୍କ ପ୍ରତି ବିଶ୍ୱାସଘାତକତା କାମ କରେ, ଯେଉଁ ନାରୀ ସ୍ୱାମୀଙ୍କ ପ୍ରତି ବିଶ୍ୱସ୍ତ ନ ହୋଇକରି ବିଶ୍ୱାସଘାତକତା କାମ କରେ, ସେହି ନାରୀ ଇହ ଜନ୍ମରେ ସୁଖ ପାଏ ନାହିଁ, ଆଉ ପରଜନ୍ମରେ ବି ସେ ସୁଖ ପାଏ ନାହିଁ। ସ୍ୱାମୀ ସ୍ତ୍ରୀର ସମ୍ପର୍କ ଗୋଟେ ଏମିତି ସମ୍ପର୍କ, ଆହା, ଅନିର୍ବଚନୀୟ। ଆଚ୍ଛା, ଶାଦି ବର୍ବାଦି ବୋଲିକିରି କହେସନ୍ ନା, ସେଇ ମାନଙ୍କର ଲାଗି ଶାଦି ବର୍ବାଦି। କେନ୍ ମାନଙ୍କର ଲାଗି? ଯେନ୍ ମାନେ ରହି ନାଇଁ ଜାନନ୍। ଯେନ୍ ମାନେ ରହି ଜାନସନ୍, ସେମାନଙ୍କର ଲାଗି ସ୍ୱର୍ଗୀୟ। ହଁ, ସ୍ୱାମୀ ସ୍ତ୍ରୀର ସମ୍ପର୍କ ଠାରୁ ଆଉ ସମ୍ପର୍କ ନାହିଁ। ବିହା ଘର ଗୁଟେ ଜୁଆ ଖେଲ ବୋଲିକରି ଭାବସନ୍ ନାଇଁ ପ୍ରକୃତରେ ଯେ। ହେନୁ ଆପଣଙ୍କର ଜୀବନ ଭଲ୍ ବି ହେଇପାରେ, ହେନୁ ଖରାପ ବି ହେଇପାରେ। ତେଣୁ ସାବଧାନ। ବାହା ହେବାର ପୂର୍ବରୁ ଖାଲି ବୟସ ହେଇଗଲେ ବାହା ହେଇଦେଲେ ନାଇଁ ହୁଏ। ବୟସ ହେବାର ପୂର୍ବରୁ ଗୁଟେ ବହୁକେ ଶିଖବାକେ ପଡ଼ବା, ବହୁ ହେବାର ଆଗରୁ କେନ୍ତାରେ ଖାଏସନ୍, ଶାଶୁ ଶ୍ୱଶୁର ଥିଲେ କେନ୍ତାରେ ବସସନ୍, କେନ୍ତାରେ ଲୋକ ବାକର ଆଗରେ ରହେସନ୍, ଉହ୍ନା କେନ୍ତାରେ ଦେସନ୍, ମୁଡ଼ିଆ କେନ୍ତାରେ ମାରସନ୍, ପାଣି ଦେଲେ ଏନ୍ତା କରି ଧରିକିରି ଦେସନ୍ କି ମଝିରେ ଧରସନ୍ କି ଏନ୍ତାରେ ଧରସନ୍, କେନ୍ତାରେ ଧରସନ୍, ଏଇଟା ବି ଶିଖବାକେ ପଡ଼ବା ବାହା ହେବାର ପୂର୍ବରୁ। ବସବାରଟା ଚକା ମାରିକିରି ବସା ଯାଏସି କି ହନୁମାନ ଭଲିଆ ବସା ଯାଏସି କି, ସବୁ ଜିନିଷ ଗୁଟେ ମର୍ଯ୍ୟାଦାପୂର୍ଣ୍ଣ ଶିଖବାକେ ପଡ଼ବା ଗୁଟେ ବହୁକେ। ବୁଝିପାରିଲେ? ହଁ। ନାଇଁ ଶିଖଲା ପର୍ଯ୍ୟନ୍ତ ଏଇ ଜିନିଷ ମାନେ ନାଇଁ ହୁଏ। ତେଣୁ ଯେନ୍ ବଘେନ ମାନେ ଅଛ, ବାହା ହେଲନ ତ ଠିକ କଥା, ଯେନ୍ ମାନେ ବାହା ନୁହେଁ ହେବାର ତେନ୍, ହଁ, ଉଠବାରଟା ଝିଅ ଥିବାର ଆଗରୁ, ଝିଅ ଥିବାର ବେଲକେ ଆପଣ ଯେତେବେଲେ ଉଠଲେ ଚଲୁଥିଲା, ଯେନ୍ତା କରି ଖାଇଲେ ଚଲୁଥିଲା, ଯେନ୍ତାଟା ପିନ୍ଧଲେ ଚଲୁଥିଲା, ଯାହାକେ ଯାହା ବୋଇଲେ ଚଲୁଥିଲା, କିନ୍ତୁ ବହୁ ହେବାର ଆଗରୁ ଆପଣଙ୍କୁ ଶିଖବାକେ ପଡ଼ବାର କଥା ଯେ ମର୍ଯ୍ୟାଦା କାହାକୁ କୁହାଯାଏ। ଗୁଟେ ବହୁ ହେବାଟା କମ୍ କଥା ନୁହେଁ। ଗୁଟେ ପୁରୁଷ ପିଲା ତପସ୍ୟା କଲେ ଯାଇ ତାହାକୁ ତପସ୍ୱୀ ବୋଲସନ୍, କିନ୍ତୁ ଜଣେ ନାରୀ ତପସ୍ୟା ନାଇଁ କଲେ ବି ତାକେ ତପସ୍ୱୀ ନାଇଁ କୁହାଯାଏସି। ହଁ। ଅନ୍ୟ ଲୋକର ବାପା ମାକେ ମୋର ବାପା ମା ବୋଲବା, ଗୁଟେ ନାଇଁ ଜାନଲା ନାଇଁ ଚିହ୍ନଲା ଗୁଟେ ପିଲାର ହାତ ଧରବା, ଅନ୍ୟ ଲୋକର ଘରକେ ମୋର ଘର, ଅନ୍ୟ ଲୋକର ବୁଘେନକେ ମୋର ବୁଘେନ। ହଁ। ଜନମ ଗୁଟେ ସାଙ୍ଗ ସାଥୀ ଛାଡ଼ି ଦେଇକିରି, ନିଜର ଗାଁକେ ଛାଡ଼ି ଦେଇକିରି ଅନ୍ୟ ଲୋକର ଗାଁକେ ଆସିକିରି ଇଟା ମୋର ଘର ମୋର ଦୁଆର ବୋଲବା। ଏତ୍କି ଧୈର୍ଯ୍ୟ କାହାର ଅଛେ କହୁନ୍ ତ, ନାରୀ ଛଡ଼ା? ଯେନ୍ ବାପା ଭାଇ ମାନେ କହୁଛନ୍ ନାଇଁ, ଖୋ ତୁଇ କାଣା କରୁଛୁ ଯେ ଘରେ ବୋଲିକିରି, ଯେନ୍ ମା ଭଉଣୀକେ କହେସନ୍, ଆପଣ ଗୁଟେ କଥା କହେବେ ଖାଲି, କାଣା? ହଏ ଗୋ, ତମର ଘରେ ତ ମୁଇଁ ସାରା ମଲା ପର୍ଯ୍ୟନ୍ତ ରହେମି। ମୋର ବାପା ମା ଛାଡ଼ିକିରି, ଭାଇ ବନ୍ଧୁ ଛାଡ଼ିକିରି ଆସଲି। ଆମେ ଟିକେ ଯାଉଁ ତ ମୋର ବାପ ଘରେ, ତୁମେ ମାସେ ରହେବ ମୋର ସାଙ୍ଗେ ବୋଲିକରି। ଆପଣଙ୍କର ହଜବେଣ୍ଡକେ ନେଇକରି ମାସେ ଖଣ୍ଡେ ରଖି ଦେଖିବେ ତ, ଆପଣଙ୍କର ବାପ ଘରେ ରହେବେ? ରହେବେ କି ନାଇଁ? ନାଇଁ ରହନ୍। ହଁ। ଏଟା କେବଳ ନାରୀ ପକ୍ଷରେ ସମ୍ଭବ। କର୍ତ୍ତା ଆଜ୍ଞା, ମ୍ୟାଡମ ଆସିକରି ଆପଣଙ୍କ ପାଖରେ ସାରା ଜୀବନ ବିତେଇ ଦେଲେ। ଆଚ୍ଛା, ଆପଣ ଯାଇକରି ରହିପାରବେ ସେନେ 7 ବରଷ? ଯେ ଆପଣଙ୍କର ନିହାତି ଏମର୍ଜେନ୍ସି ଥିବା ବୋଲିକି ରହିପାରିଥିବେ। ଆପଣଙ୍କର ମାମୁର ଝିଅ? ହଁ। ନାଇଁ, ଜଣେ ଅଧେ କିଏ କେନ୍ତା ରହୁଛନ୍ତି, କିନ୍ତୁ ସମଗ୍ର ପୁରୁଷ ଜାତିର କଥା ପଡ଼ିଛେ ସମସ୍ତେ। ଓହୋ, ଆହା, ଫେର୍ ଆଜ୍ଞା କହିଲେ ମୁଇଁ ବିହା ପରେ ନାଇଁ ରହବାର ତ ଆଉ। ବିହାର ପରେ ଆଉ ନି ରହବାର ଆଜ୍ଞା ବୋଲୁଛନ୍, 5 ବର୍ଷ ରହିଥିନି। ତେଣୁ ଆମର ହିନ୍ଦୁ ଧର୍ମରେ ନାରୀକୁ ଆମେ ଲକ୍ଷ୍ମୀ ରୂପରେ ପୂଜା କରୁ, ନାରୀକୁ ଆମେ ସରସ୍ୱତୀ ରୂପରେ ପୂଜା କରୁ, ନାରୀକୁ ଆମେ କାଳୀ ରୂପରେ ବି ପୂଜା କରୁ। ହଁ। ଯେଉଁ ଜାଗାରେ ନାରୀମାନଙ୍କୁ ସମ୍ମାନ ଦିଆଯାଏ, ଦେବତା ବି ସେହି ଜାଗାରେ ପ୍ରସନ୍ନ ହୁଅନ୍ତି। ଆମେ ସ୍ୱାଧୀନତା ପାଇଛୁ ବୋଲିକରି ତାର ଅର୍ଥ ନାଇଁ ସେ ଯେ ଆମେରିକାରେ ହଟ୍ ପ୍ୟାଣ୍ଟ ପିନ୍ଧିକରି, ହାଫ ପ୍ୟାଣ୍ଟ ପିନ୍ଧିକରି ବୁଲଲେ ସିନା ଚଲବା। ନାରୀ ସ୍ୱାଧୀନତା ପାଇଛେ ବୋଲିକରି ଆମର ଇ ଲାଠୋର ଗାଁରେ ବହଟେ ଆନମୁ ଯେ, ହଁ, ହାଫ ପ୍ୟାଣ୍ଟଟେ ପିନ୍ଧବା ଆରୁ ନଲକୁଆକେ ପାଏନ୍ ଆନି ଯିବା ଯେ ସୁନ୍ଦର ଦିଶବା ମା ମାନେ? ନାଇଁ ଦିଶେ ନାଇଁ। ଆରେ ହେଲମେଟ ବନିଛେ ଗାଡ଼ିର ଲାଗି, ଆମେ ସାଇକେଲ ପିନ୍ଧମା ବୋଲେ ଲୋକ ହସା ନାଇଁ ହୋ। ତେଣୁ ଭାଇ ଭଉଣୀମାନଙ୍କୁ ନିବେଦନ, ଉଠିବା ଠାରୁ ଶୋଇବା ପର୍ଯ୍ୟନ୍ତ ଜାଣିଲେ କଥା, କେବେ ନ ଲାଗିବ ଝିଅରେ ତୋତେ ସଂସାର ବ୍ୟଥା। ହେ ମା ମାନେ, ଆପଣମାନଙ୍କର ଝିଅମାନଙ୍କୁ ଆପଣ ଯଦି ଛୁଆ ବେଲୁ ଶିଖେଇଥିବେ, ତାହେଲେ ବାହା ପରେ ମା ମାନେ ଘଣ୍ଟା ଘଣ୍ଟା କଥା ହେଇକିରି ଝିଅର ସାଙ୍ଗେ ଜୋଇଁ ଆରୁ ବୋହୁର ଭିତରେ, ଜୋଇଁ ଆରୁ ଝିଅର ଭିତରେ ଦୂରତା ସୃଷ୍ଟି କରୁଛନ୍ ଆଜିକାଲି ଅନେକ ଜାଗାରେ। ଅନେକ ଜାଗାରେ ମତାନ୍ତରର କାରଣ ହଉଛେ ଝିଅର ମା, ଇଟା ମନେ ରଖିଥାଉନ୍। ହଏ। କାର ନେ କଥା ହଉଛୁ? ମୋର ମା ନେ। ବେଲ ବୁଡ଼ଲେ କାର ନେ କଥା ହଉଛୁ? ମୋର ମା, ମୋର ମା, ଘଣ୍ଟା ଘଣ୍ଟା। ଘଣ୍ଟା ଘଣ୍ଟା ତୋର ମା ଯଦି ଏତେ ଶିଖଉଛେ ତତେ, ଆଗରୁ କାଁ ହେଲା ନି ଶିଖାଲା? ହଏ। ଯେନ୍ ମାନେ ନିଜର ଝିଅକୁ ଭଲ ପାଉଛନ୍, ଘରେ ବି କାମ ଟିକେ ଟିକେ କରନ୍ ତାହାକୁ। ହଁ, ମୋର ଝିଅ ବୁଆ ଶାଶୁ ଘରେ ଗଲେ ଖଟବା ନ, ଇନେ ଆରାମ ସେ ଥଉ ବୋଲିକରି ଯେନ୍ନେ ଭାବୁଛନ୍, ଇନେ ଆରାମ ସେ ଅଛେ ବୋଲିକରି ଯେତେବେଲେ ଶାଶୁ ଘରକେ ଯିବା, 5 ବଜାରୁ ଉଠବାକେ ପଡ଼ବା, 15 ଲୋକକୁ ରାନ୍ଧବାକେ ଯଦି ପଡୁଛେ ବେଲେ ମା ଗୋ ନି ରହିପାରେ ବଲବା। ଆଗୁନୁ ଅଭ୍ୟାସ ତାର ନାଇଁ ନା, 10 ବଜାକେ ଉଠବାର ଅଭ୍ୟାସ ଥିବା, ରାନ୍ଧବାର ଅଭ୍ୟାସ ନାଇଁ ଥାଏ, ତାକେ ଭିଡ଼ ହେବା କି ନାଇଁ ହୁଏ? ହଁ, ବୋଇଲେ ମା ମାନେ ଝିଅ ମାନଙ୍କୁ ଟିକେ ଟିକେ କାମ କରବାକେ ଆପଣ ମାନେ କରୁନ୍ ଘରେ। ବୋଲେ ପ୍ରେମାନନ୍ଦେ ଆନନ୍ଦେ କବାର ହରି ହରି ବୋଲ।